ເປັນໄດສ່ຽວ ຄັກບໍ່? ເຄີຍມາຢູ່ບໍ່? ເຄີຍມາແລ້ວ ສະບາຍດີຜູ້ຊົມເອີຍ ມາທ່ຽວນ້ຳຫ້ວຍເຊ ມາທີ່ນ້ຳແຫ້ງເນາະສ່ຽວເນາະ. ເຄີຍມາເທື່ອໃດນ້ຳຕົກນະ? ຮະ ສ່ຽວ ນ້ຳຕົກຫ້ວຍຫົວເຄີຍມາຢູ່ບໍ່? ຄັ້ງແລກບໍ່ນີ້? ຄັ້ງແລກ. ມື້ນີ້ພາສ່ຽວມາທ່ຽວນ້ຳຕົກບ້ານຫ້ວຍຫວດເດ້ ບ້ານຫ້ວຍຫວດ ຕຳບົນຈັນເພັນເດ້. ມື້ນີ້ພາສ່ຽວເລື່ອມມາທ່ຽວ. ໂອ້ ສ່ຽວໆ ຜູ້ ມັນເປັນແນວນັ້ນເຮີ້ຍ ຜູ້ ເປັນຫາດຊາຍທາງໃຕ້ຜູ້ ຜູ້ ຄັກແທ້ຜູ້ ໂອ້ ນ້ຳແຫ້ງ ນ້ຳແຫ້ງໄດ໋. ມາມື້ນີ້ນ້ຳແຫ້ງ ນ້ຳແຫ້ງ ພີ່ນ້ອງ ມາແຕ່ເກົ່ານ້ຳຫຼາຍເດ້. ອ່າງເກັບນ້ຳບ້ານຫ້ວຍຫວດ ມື້ນີ້ນ້ຳຫຼາຍເດ້. ກ່ອນຊິມານີ້ກະຄຸຍນຳມັນປ່າໄມ້ເພິ່ນຢູ່ໄດ໋ ແຕ່ມານີ້ກໍໄດ້ ເພິ່ນວ່າເພິ່ນອະນຸຍາດໃຫ້ມາຢູ່ໄດ໋. ຈັ່ງໄດ້ພາສ່ຽວມາເນາະ ມາເອົາພາບບັນຍາກາດໃນນ້ຳຕົກຂອງບ້ານຫ້ວຍຫວດ ມາເບິ່ງມາຊົມເນາະ. ນານແລ້ວເນາະ ບໍ່ໄດ້ເອົາມາເອົາພາບບໍລິເວນປ່າພູເຂົາບ້ານຫ້ວຍຫວດ ຫຼືວ່າອ່າງເກັບນ້ຳຫ້ວຍຫວດ. ມື້ນີ້ຄັກເດ້ ມາມື້ນີ້ ເບິ່ງແລ້ວກະຄັກ ບັນໄດເຂົາຄັກເດ້ນີ້. ມື້ນີ້ຄາດວ່າຍັງບໍ່ເຖິງເວລາ ມາແຕ່ເຊົ້າແລ້ວ ມື້ນີ້ກໍເລີຍຍັງບໍ່ເຖິງ 2 ໂມງ 3 ໂມງເນາະ ທາງສ່ຽວກໍຍັງບໍ່ມາເດ້. ມື້ນີ້ພາສ່ຽວ ສ່ຽວເລື່ອມ ສ່ຽວເລື່ອມເດ້ ມາທ່ຽວໄດ້ມື້ນີ້ ສ່ຽວເລື່ອມບໍ່ເຄີຍມາຈັກເທື່ອ ເພິ່ນວ່າ. ເປັນໄດ ຄັກບໍ່ສ່ຽວ ຄັກບໍ່? ຄັກ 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 ຄັກ. ສະພານນີ້ເຫັນຄັ້ງແລກບໍ່ ສະພານນີ້? ຄັ້ງແລກ ແລ້ວກໍ ໂອ້ຍ ເມື່ອຍມາກ ເມື່ອຍຫຼາຍ. ໄກ ໄກບໍ່ ໄກບໍ່? ແຕ່ເຮົາກໍມານີ້ກໍ ເຮີ້ຍ ສ່ຽວເອີຍ ເຮົາມານີ້ເຮົາບໍ່ເຄີຍເຫັນນ້ຳແຫ້ງນີ້ໄດ໋ນີ້. ມັນນ້ຳແຫ້ງໝົດ. ເຮົາບໍ່ເຄີຍເຫັນນ້ຳແຫ້ງນີ້ເທື່ອໃດ ມາເທື່ອນີ້ນ້ຳແຫ້ງແຮງເດ້. ນ້ຳຫຼາຍເດ້. ເຮົາກໍມາປະຈຳ ແຕ່ວ່າບໍ່ເຄີຍເຫັນນ້ຳແຫ້ງແບບນີ້. ນີ້ແຫຼະຄືນ້ຳຕົກສວຍງາມບ້ານຫ້ວຍຫວດ ພີ່ນ້ອງ. ມື້ນີ້ບັນຍາກາດຄັກເດ້ ນ້ຳຕົກບ້ານຫ້ວຍຫວດ ນ້ຳແຫ້ງ ນ້ຳແຫ້ງ ນ້ຳຍັງໄຫຼເດ້ ຝົນບໍ່ໄດ້ຕົກເດ້ ແຕ່ວ່ານ້ຳຍັງໄຫຼເດ້. ປົກກະຕິນີ້ນ້ຳຊິເຕັມເດ້ບໍລິເວນນີ້ ປີນີ້ມັນແລ້ງພີ່ນ້ອງ ຝົນບໍ່ຕົກເດ້. ປີນີ້ມັນແລ້ງ ມັນແລ້ງກໍເລີຍທຳໃຫ້ຜູ້ໃດລ້ຽງໄປທາງໃຕ້ກໍຄືເຫັນແຕ່ຫຍ້າ ວ່າງ່າຍ ມັນເປັນໜ້າຝົນ ແຕ່ວ່າຝົນຍັງບໍ່ຕົກເດ້. ນີ້ແຫຼະຄືສະພານ ສະຖານທີ່ທ່ອງທ່ຽວຂອງບ້ານຫ້ວຍຫວດ ອັນນີ້ບັນຍາກາດຄັກ ພາສ່ຽວມາທ່ຽວມື້ນີ້. ໄປສ່ຽວຍ່າງເດີນໜ້າ ເດີນໜ້າ ເດີນໜ້າ ເດີນໜ້າ. ຄັ້ງແລກເນາະ ມານີ້ເນາະ. ໃກ້ແລ້ວ ໃກ້ແລ້ວ ໃກ້ຊິຮອດສະຖານທີ່ສຸດທ້າຍແລ້ວ ກໍເຮົາກໍຊິໄດ້ຍ່າງກັບແລ້ວສ່ຽວເອີຍ. ມາເຫັນນ້ຳຕົກສວຍງາມແລ້ວກໍ ຮະ ນ້ຳຕົກສຸດທ້າຍບາດນີ້ ແລ້ວກໍພາກັນຍ່າງກັບ.